ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܐܕܝܘܡ ܓܘ ܒܝܬܐ ܕܡܝܩܪܐ ܪܒܝ ܒܒܓܢ ܠܙܪܝܢ ܝܘܚ، ܓܘ ܡܕܝܢܬܐ ܕܐܘܪܡܝ. ܐܕܝܐ ܒܕܪܚ ܫܠܡܐ ܥܠܘܗ، ܒܩܪܚ ܥܠܘܗ، ܓܢܗ ܡܕܥ ܠܗ ܩܬܢ ܪܒܝ ܒܒܓܢ ܠܙܪܝܢ ܡܢܝ ܝܠܗ. ܫܠܡܐ ܠܘܟ. ܒܫܝܢܐ ܐܬܝܬܘܢ. ܘܐܢܐ ܙܐ ܫܒܘܩܘܢ ܫܠܡܐ ܕܪܢ ܥܠ ܟܠ ܒܢܝ̈ ܐܘܡܬܝ ܘܟܠ ܐܢܝ ܦܪ̈ܙܢܐ ܕܩܕ ܚܙܝ ܠܗ ܐܗܐ ܩܠܐ ܕܝܢ، ܫܡܥܝ ܠܗ ܘܚܙܝ ܠܗ ܐܗܐ ܫܟܠܐ ܕܝܢ. ܐܢܐ ܗܘܝܐ ܐܘܪܡܝ ܓܘ ܡܬܐ ܕܐܢܗܪ. ܡܬܐ ܕܐܢܗܪ ܓܘ ܓܢܝܬܐ ܕܐܘܪܡܝ ܝܠܗ. ܚܕ ܡܬܐ ܝܠܗ ܥܠ ܨܕܪܐ ܕܛܘܪܐ. ܫܦܝܪܬܐ ܝܠܗ، ܫܦܝܪܬܐ ܝܗܘܐ ܒܘܫ ܙܘܕܐ ܗܝ ܥܕܢܐ ܕܩܕ ܐܚܢܢ ܒܣܘܪܝܐ ܟܐ ܗܘܚ ܗܘܐ ܓܘܗ. ܐܕܝܐ ܙܐ ܐܢܐ ܒܚܫܒܬܐ ܕܝܝ ܗܪ ܫܦܝܪܬܐ ܡܬܐ ܝܠܗ. ܚܕ ܡܢ ܫܦܝܪ̈ܐ ܡܬܘ̈ܬܐ ܕܕܫܬܐ ܕܐܘܪܡܝ ܝܠܗ. ܚܕ ܡܬܐ ܝܗܘܐ ܩܕ ܒܘܫ ܙܘܕܐ ܟܪܡܢܐ ܐܝܬ ܠܗ، ܟܪܡܢܐ ܕܥܢܒ̈ܐ ܘܚܡܪܐ ܒܣܝܡܐ ܟܐ ܗܘܝ ܠܗ ܐܢܗܪ. ܬܡܐ ܡܢ ܝܡܐ ܗܘܝ ܠܝ. ܘܓܘܪܘܣܢ ܬܡܐ ܓܘ ܡܬܐ ܕܐܢܗܪ ܓܘ ܚܕ ܒܝܬܐ ܣܘܪܝܝܐ، ܒܝܬܐ ܐܬܘܪܝܐ، ܝܡܐ ܒܒܐ ܐܬܘܪ̈ܝܐ ܘܟܪ̈ܣܛܝܢܐ. ܫܡܐ ܕܒܒܝ ܐܒܝܫܐ ܠܙܪܝܢ ܝܠܗ ܘܝܡܝ ܡܪܝܐ، ܡܪܝܐ ܐܒܫܠܡ، ܕܡܬܐ ܕܢܙܠܐ ܝܡܝ. ܐܢܗܪ ܕܐܟܝ ܕܐܡܪܝ ܓܘ ܓܢܝܬܐ ܕܐܘܪܡܝ ܝܠܗ، ܘܢܗܪܐ ܕܩܕ ܟܐ ܡܣܪܘ ܩܐ ܕܫܬܐ ܕܐܢܗܪ ܝܠܗ ܢܗܪܐ ܕܪܘܙܐ ܟܐ ܬܢܝ ܠܗ، ܢܗܪܐ ܕܩܘܕܘ ܒܘܓܡ ܟܐ ܬܢܝ ܠܗ ܠܐܟܐ. ܐܢܫ̈ܐ ܦܫܝܛܐ ܟܐ ܬܢܝ ܩܬܘ ܩܘܕܘ ܒܘܓܡ، ܐܝܢܐ ܓܘ ܐܢܐ ܫܡܗ ܝܠܗ ܪܘܙܐ ܟܐ. ܬܡܐ ܓܘܪܘܣ ܠܝ ܡܐܟ ܪܘܒܐ ܐܢܫ̈ܐ، ܝܠ̈ܐ ܙܥܘܪ̈ܐ، ܛܠܬܝ، ܛܠܬܐ ܕܩܕ ܓܘ ܡܬܘ̈ܬܐ ܟܐ ܛܠܚ ܗܘܐ ܠܗ، ܘܡܢ ܚܒܪ̈ܘܬܢ ܓܘ ܕܫܬܐ، ܡܢ ܩܕܡܬܐ ܟܐ ܩܝܡܚ ܗܘܐ ܗܪ ܓܘ ܕܫܬܐ ܝܘܚ ܗܘܐ، ܓܘ ܟܪܡܢܐ ܝܘܚ ܗܘܐ، ܓܘ ܒܚܬܢ̈ܐ ܕܡܬܐ ܝܘܚ ܗܘܐ. ܩܕ ܬܘܚܪ̈ܘܢܝܐ ܪܘܒܐ ܐܝܬ ܠܝ ܡܢܗ. ܗܪ ܐܢ ܬܘܚܪ̈ܘܢܝܐ ܚܪܬܐ ܐܬܐ ܠܗܘܢ، ܪܘܒܐ ܗܘܝܪܗܘܢ ܓܘ ܚܝܘܬܐ ܩܬܝ، ܗܪ ܐܢ ܬܘܚܪ̈ܘܢܝܐ ܓܘ ܡܬܐ ܐܝܬ ܗܘܐ ܠܝ. ܡܝܩܪܐ ܒܒܓܢ، ܐܚܬܘܢ ܓܘ ܡܬܐ ܕܐܢܗܪ ܐܝܟ ܕܐܡܝܪܘܟܘܢ ܗܘܝܐ ܝܬܘܢ ܡܢ ܝܡܐ. ܗܝ ܥܕܢܐ ܡܢ ܕܟܘܪܬܐ ܕܝܘܟܘܢ ܡܬܐ ܕܐܢܗܪ ܟܡܐ ܐܬܘܪ̈ܝܐ ܐܝܬ ܗܘܐ ܓܘܗ؟ ܟܡܐ ܒܬܘ̈ܬܐ ܝܗܘܐ ܕܟܐ ܬܢܚ؟ ܗܝ ܥܕܢܐ ܕܩܕ ܐܚܢܢ ܓܘ ܡܬܐ ܝܘܚ ܗܘܐ، ܩܘܪܒܐ ܠ25 ܗܠ 30 ܒܬ̈ܐ ܣܘܪ̈ܝܐ ܐܝܬ ܗܘܐ. ܗܠܒܬ ܐܘܐ ܟܐ ܬܢܝ ܩܕ ܡܬܐ ܗܠ 300 ܒܬ̈ܐ ܣܘܪ̈ܝܐ ܗܘܝܐ ܝܠܗ ܐܢܗܪ. ܚܕ ܡܬܐ ܥܬܝܩܬܐ ܝܠܗ، ܒܚܬܚܬܐ ܥܕܬܐ ܥܬܝܩܬܐ ܐܝܬ ܠܗ ܐܢܗܪ. ܐܝܢܐ ܗܝ ܥܕܢܐ ܕܐܢܐ ܚܙܝܘܢ، ܗܕܟܐ ܗܘܝܢܐ، ܐܝܬ ܗܘܐ ܠܢ ܩܘܪܒܐ ܠ30 ܒܬ̈ܐ ܣܘܪ̈ܝܐ ܘܦܝܫܢ̈ܐ ܩܘܪ̈ܕܝܐ ܝܗܘܐ. ܗܠܒܬ ܐܢܗܪ ܬܪܝ ܥܕܢܐ ܐܢܗܪ ܐܝܬ ܒܫܡܐ ܕܐܢܗܪ، ܐܢܗܪ ܕܥܠܘܠ، ܐܢܗܪ ܕܐܠܬܚ. ܐܢܗܪ ܕܥܠܘܠ ܟܠܗ ܬܘܪ̈ܟܝܐ ܝܢܐ. ܓܘܗ ܗܝܟ ܥܕܢܐ ܠܐ ܝܠܗ ܗܘܝܐ ܣܘܪܝܐ. ܐܝܢܐ ܐܢܗܪ ܕܐܠܬܚ ܩܕ ܗܘܝܬܐ ܝܠܗ ܟܠܗ ܡܬܐ ܣܘܪܝܐ، ܐܬܘܪܝܐ. ܚܪܬܐ ܐܬܝܐ ܝܢܐ ܩܘܪ̈ܕܝܐ ܓܘܗ، ܐܕܝܐ ܙܐ ܟܠܗ ܩܘܪ̈ܕܝܐ ܝܢܐ، ܗܝܟ ܐܚܪܢܐ ܠܐ ܝܠܗ ܦܝܫܐ. ܐܕܝܘܡ ܝܘܡܐ ܐܝܬܢ ܓܘ ܡܬܐ ܕܐܢܗܪ ܐܬܘܪܝܐ ܐܝܬ ܠܗ ܡܘܠܟܢ̈ܐ ܟܐ ܐܙܠܝ ܟܐ ܝܢ ܠܐ؟ ܠܐ، ܐܕܝܘܡ ܝܘܡܐ ܐܚܪܢܐ ܓܘ ܐܢܗܪ ܗܝܟ ܠܝܬ ܠܢ ܚܕ ܐܢܫܐ ܩܕ ܗܘܐ ܬܡܐ ܒܚܝܐ. ܐܚܟܝ ܐܝܬ ܠܢ ܬܠܬܐ ܥܘܡܪ̈ܢܐ ܓܘ ܡܬܐ ܦܝܫܐ ܝܢܐ. ܘܚܕ ܚܕ ܬܪܝ ܓܢܬ̈ܐ ܡܢ ܒܢܝ̈ ܡܬܐ. ܫܡܢ̈ܐ ܡܘ ܝܢܐ ܐܢܝ ܥܘܡܪ̈ܢܐ؟ ܚܕ ܥܘܡܪܐ ܕܡܪܬܝ ܡܪܝܡ ܝܠܗ، ܘܥܘܡܪܐ ܕܦܛܪܘܣ ܦܘܠܘܣ ܝܠܗ، ܘܥܘܡܪܐ ܕܡܪܝ ܣܛܝܦܢܘܣ. ܡܝܩܪܐ ܒܒܓܢ، ܐܢܝ ܥܘܡܪ̈ܢܐ ܠܐ ܫܟ ܟܐ ܗܘܝ ܠܗܘܢ ܫܗܪ̈ܐ ܫܪ̈ܘܬܐ، ܐܚܬܘܢ ܐܢܗܪ ܡܘܕܝ ܫܗܪܐ ܝܢ ܫܪ̈ܘܬܐ ܐܝܬ ܠܗ ܝܢ ܡܘܕܝ ܝܘܡܢ̈ܐ ܕܝܗ ܟܐ ܕܒܩܝܬܘܢ ܗܘܐ ܠܗ ܓܘ ܐܢܗܪ؟ ܝܘܡܢ̈ܐ ܕܝܗ ܐܚܟܝ ܫܪܘܝܐ ܐܝܬ ܗܘܐ ܩܕ ܐܢܐ ܗܠ ܕܗܝ ܕܘܟܬܐ ܕܐܠܒܠܝ ܝܠܗ، ܫܗܪܐ ܕܡܪܬܝ ܡܪܝܡ ܩܕ ܫܗܪܐ ܕܙܪܓܐ ܕܥܢܒ̈ܐ ܟܐ ܬܢܚ ܠܗ. ܚܕ ܐܘ ܟܐ ܕܒܩܝ ܗܘܐ ܠܗ، ܪܘܒܐ ܕܝܗ ܝܘܡܐ ܝܗܘܐ، ܘܪܘܒܐ ܐܪ̈ܚܐ ܟܐ ܐܬܝ ܗܘܐ ܠܗ ܡܢ ܓܒܢ̈ܐ. ܐܕܝܐ ܙܐ ܗܪ ܐܢܐ ܟܐ ܕܒܩܝ، ܐܢ ܟܐ ܐܙܠܝ ܒܢܝ̈ ܡܬܐ ܗܪ ܒܝܘܡܗ ܟܐ ܐܙܠܝ ܬܡܐ ܠܡܬܐ، ܕܘܟܪܢܐ ܟܐ ܦܪܡܝ ܟܐ ܥܒܕܝ. ܘܐܝܬ ܩܕܡܬܐ ܟܕܘܟܝ ܗܘܐ ܠܗ ܫܘܪܐ ܕܡܪܝ ܣܬܦܢܘܣ ܙܐ، ܓܘ ܬܫܪܝܢ ܐܚܪܝܐ، ܐܝܢܐ ܐܕܝܐ ܐܚܪܢܐ ܠܐ ܝܢܐ ܒܕܒܩܘ. ܐܢ ܐܢܫ̈ܐ ܕܩܕ ܟܕܘܟܝ ܗܘܐ ܠܗ ܙܐ ܘܓܘ ܐܡܪܝܟܐ ܝܢܐ ܐܚܪܢܐ، ܝܥܢܝ ܐܘ ܒܝܬܘܬܐ ܕܩܕ ܫܘܪܐ ܢܛܪܐ ܗܘܐ ܠܗ ܐܫܘ ܡܘܟܘܕܝ ܗܘܐ ܠܗ، ܓܘ ܐܡܪܝܟܐ ܝܢܐ، ܠܐ ܕܘܟܝ ܠܗ. ܡܬܐ ܕܝܢ، ܛܘܪ، ܡܪܝ ܓܘܪܐ ܐܝܬܢ ܥܠ ܛܘܪܐ ܠܐܟܐ. ܐܘ ܫܘܪܐ ܕܐܢܝ ܙܐ ܐܚܢܢ ܟܘܕܚ ܗܘܐ ܠܗ، ܡܬܐ ܕܝܢ ܟܘܕܐ ܗܘܐ ܠܗ. ܝܥܢܝ ܣܪܕܝܪܐ ܕܗܘ ܥܘܡܪܐ ܓܘ ܡܬܐ ܕܝܢ ܟܐ ܚܝܐ ܗܘܐ. ܐܘ ܫܘܪܐ ܙܐ ܟܘܕܚ ܗܘܐ ܠܗ، ܪܘܒܐ ܙܐ ܣܘܕܢܐ ܗܘܐ. ܟܐ ܩܝܡܚ ܗܘܐ ܡܢ ܩܕܡܬܐ ܕܙܠܕܐ، ܟܐ ܐܙܚ ܗܘܐ ܥܠ ܛܘܪܐ ܬܡܐ، ܦܝܕܐ ܟܐ ܐܙܚ ܗܘܐ، ܗܪ ܒܐܩܠܐ ܟܐ ܐܙܚ ܗܘܐ ܗܠ ܬܡܐ. ܕܗܘܝܐ ܩܘܪܒܐ ܠ20 ܟܝܠܘܡܬܪ ܗܕܟܐ ܐܘܪܚܐ ܝܠܗ. ܩܕܡܬܐ ܟܐ ܩܝܡܚ ܗܘܐ ܟܐ ܐܙܚ ܗܘܐ ܬܡܐ ܫܘܪܐ ܟܘܕܚ ܗܘܐ ܠܗ، ܘܡܢ ܟܠ ܡܬܘ̈ܬܐ ܟܐ ܬܦܩܝ ܗܘܐ ܬܡܐ. ܡܬܘ̈ܬܐ ܚܕܪ̈ܘܢܐ، ܢܙܐ، ܟܘܣܐ، ܓܢܝܙܐ، ܐܢ ܡܬܘ̈ܬܐ ܚܕܪ̈ܘܢܐ ܬܡܐ، ܐܢܝ ܙܐ ܟܐ ܐܬܝ ܗܘܘ، ܪܘܒܐ ܐܢܫ̈ܐ ܟܐ ܐܬܝ ܗܘܘ ܫܘܪܐ ܟܐ ܗܘܐ، ܪܘܒܐ ܒܣܝܡܐ، ܪܘܒܐ ܨܦܝܝ ܟܐ ܗܘܐ. ܐܢ ܥܘܡܪ̈ܢܐ ܐܚܪ̈ܢܐ ܠܝܬ ܠܢ، ܦܛܪܘܣ ܦܘܠܘܣ ܡܢ ܕܟܘܪܬܝ ܠܐ ܝܠܗ ܒܝܗ ܫܘܪܐ ܒܕܘܟܢܐ. ܓܘ ܐܢܗܪ، ܚܕ ܡܬܚܐ ܩܕ ܗܘܐ ܠܢ ܓܘ ܐܢܗܪ. ܪܘܒܐ ܒܚܫܒܐ ܝܘܢ ܗܘܐ ܩܕ ܡܕܝܢܬܐ ܡܘܕܝ ܕܘܟܐ ܝܠܗ. ܣܒܒ ܠܐ ܝܘܢ ܗܘܐ ܚܙܝܘܗ ܗܠ ܐܫܬܐ ܫܢ̈ܐ، ܐܢܐ ܐܘܪܡܝ، ܡܕܝܢܬܐ ܕܐܘܪܡܝ ܠܐ ܝܘܢ ܗܘܐ ܚܙܝܘܗ. ܐܚܘܢܝ، ܩܕ ܐܚܪܢܐ ܡܛܐ ܠܗ ܠܚܕ ܕܪܓܐ ܡܢ ܩܪܝܬܐ، ܐܚܢܢ ܬܡܐ ܠܝܬ ܗܘܐ ܡܕܪܣܐ ܕܩܕ ܓܘ ܡܬܐ ܐܚܟܝ ܐܝܬ ܗܘܐ ܗܠ ܕܪܓܐ ܕܚܡܫܐ، ܗܠ ܕܪܓܐ ܕܩܕܡܝܐ ܠܐܟܐ ܐܝܬ ܗܘܐ ܟܐ ܡܩܪܝ ܗܘܐ. ܐܚܘܢܝ ܩܕ ܡܢܝ ܒܘܫ ܓܘܪܐ ܗܘܐ، ܩܕ ܐܬܐ ܠܗ ܠܐܟܐ، ܟܐ ܦܐܫ ܗܘܐ ܗܘ ܒܝܬܐ ܕܩܕ ܡܪܝ ܬܐܘܡܐ ܥܒܕ ܗܘܐ، ܩܕ ܐܕܝܐ ܝܠܗ ܒܝܬ ܣܒ̈ܐ. ܬܡܐ ܐܘܦ ܐܢܐ ܬܡܐ ܦܝܫܐ ܝܘܢ. ܐܚܬܘܢ ܙܐ ܬܡܐ ܦܝܫܐ ܝܘܢ. ܬܡܐ ܟܐ ܗܘܝ ܗܘܐ ܠܗܘܢ ܐܢ ܐܘܬܓܐ ܟܐ ܗܘܝ ܗܘܐ ܠܗܘܢ. ܩܕ ܟܠ ܕܐܢܝ ܝܠ̈ܐ ܕܩܕ ܡܢ ܡܬܘ̈ܬܐ ܐܬܝ. ܟܐ ܐܬܝ ܗܘܐ، ܐܢܝ ܬܠܬܐ ܐܪܒܥܐ ܓܘ ܚܕ ܐܘܬܓܐ ܟܐ ܚܝܝ ܗܘܘ. ܬܐ ܚܕܟܐ ܝܡܝ ܩܕ ܐܬܝܐ ܗܘܐ ܡܝܬܝܐ ܗܘܐ ܡܢܕܝ ܫܘܠܐ ܩܬܘ ܚܝܘܬܐ، ܐܢܐ ܙܐ ܡܢܗ ܐܬܐ ܠܝ، ܬܐ ܙܐ ܡܕܝܢܬܐ ܚܙܝܐ ܠܝ. ܗܠܒܬ ܐܚܢܢ ܪܘܒܐ ܠܐ ܓܪܫ ܠܗ ܣܒܒ ܗܝ ܫܢܬܐ ܐܚܪܬܐ، ܐܚܢܢ ܟܠܢܐܝܬ ܡܓܒܘܪ ܗܘܐ ܠܢ ܩܛܥܐ ܣܬܘܐ ܥܒܕܚ، ܝܥܢܝ ܣܬܘܐ ܐܬܚ ܥܠ ܡܕܝܢܬܐ، ܩܐ ܒܘܬ ܩܪܝܬܐ ܕܝܝ ܘܚܬܝ ܙܐ، ܣܒܒ ܐܚܢܢ ܡܛܐ ܠܗ ܠܕܗܘ ܕܪܓܐ. ܐܬܐ ܠܢ ܐܘܪܡܝ، ܝܥܢܝ ܩܛܥܐ ܟܐ ܗܘܚ ܗܘܐ ܓܘ ܡܬܐ، ܣܬܘܐ ܟܐ ܗܘܚ ܗܘܐ ܓܘ ܐܘܪܡܝ. ܓܘ ܐܘܪܡܝ ܐܢܐ ܓܘ ܡܕܪܣܐ ܦܝܫܬܐ ܡܘܟܬܒܝ ܗܘܐ، ܬܡܐ ܟܐ ܩܪܡ ܗܘܐ، ܟܠ ܝܠ̈ܐ ܒܢܬ̈ܐ ܓܢܢ ܗܘܐ، ܒܘܫ ܙܘܕܐ ܡܕܪܣܐ ܓܢܢ ܝܗܘܐ، ܣܘܪܝܐ. ܒܠܝ ܝܠܗ ܪܒܝ ܦܪܝܕܘܢ ܘܪܕܐ ܝܗܘܐ ناظم ܕܡܕܪܣܐ. ܘܕܪܓܐ ܩܕܡܝܐ ܕܩܪܝܬܐ ܬܡܐ ܐܢܐ ܡܘܪܐ ܠܝ ܓܘ ܦܝܫܬܐ، ܪܘܒܐ ܙܐ ܕܟܪܘܢܝ ܒܣܝܡܐ ܐܝܬ ܠܝ ܡܢ ܕܗܝ ܡܕܪܣܐ ܘܡܢ ܚܒܪ̈ܘܬܐ ܕܩܕ ܐܝܬ ܗܘܐ ܠܝ. ܚܪܬܐ ܩܪܝܢ ܗܠ ܐܚܪܢܐ ܕܪܓܐ ܠܐܟܐ ܕܝܦܠܘܡ ܡܪܐ ܝܢܐ. ܚܪܬܐ ܚܫ ܠܢ ܥܒܪܚ ܓܘ ܫܘܠܐ. ܐܢ ܦܘܠܚܢܐ ܝܗܘܐ. ܗܐ، ܡܛܐ ܠܢ ܠܫܢܬܐ ܕانقلاب ܗܘܐ ܠܗ ܠܐܟܐ ܓܘ ܐܬܪܢ، ܘܝܡܐ ܩܕ ܗܘܐ ܠܗ، ܫܘܚܠܦܐ ܗܘܐ ܠܗܘܢ. ܚܕܟܐ ܙܐ ܐܢܐ ܫܘܚܠܦ̈ܐ ܠܬܚܡܢܬܐ ܕܟܠ ܚܕ ܡܢܢ ܓܘ ܐܬܪܐ ܟܪܡܘܬܝ ܠܗܘܢ، ܓܘ ܟܠ ܚܝܘܬܐ ܟܪܡܘܬܝ ܠܗ، ܓܘ ܟܠ ܦܐܘܐ ܕܚܝܘܬܐ، ܓܘ ܬܚܡܢܝܬ̈ܐ ܙܐ ܟܪܡܘܬܝ ܠܗ. ܐܝܡܐ ܙܥܘܪ̈ܐ ܬܚܡܢܝܬ̈ܐ ܚܕܪ̈ܘܢܐ ܠܝܬ ܗܘܐ ܘܐܚܢܢ ܙܐ ܫܢܬܐ ܕܩܕ ܥܠܝܡܘܬܐ ܝܗܘܐ ܪܘܒܐ، ܐܢܫܐ ܠܐ ܒܘܒܝܐ ܝܠܗ ܪܘܒܐ ܕܘܟܢ̈ܐ ܐܝܕܐ ܕܪܐ. ܚܕ ܡܬܚܐ ܠܐܟܐ ܗܘܐ ܠܢ ܓܘ ܫܘܬܦܘܬܐ ܕܡܘܬܒܐ، ܫܘܬܦܘܬܐ ܕܓܝܠܐ ܕܡܘܬܒܐ ܠܐܟܐ ܓܘ ܐܘܪܡܝ ܦܠܚ ܠܢ. ܩܘܝܡܐ ܩܕ ܗܘܝܐ ܗܘܐ ܟܠ ܐܢܐ ܫܘܬܐܣ̈ܐ ܫܘܠܐ ܟܐ ܐܝܬ ܗܘܐ ܠܗܘܢ ܕܠܐ، ܫܘܬܐܣ̈ܐ ܣܘܪ̈ܝܐ ܕܝܢ ܕܟܐ ܐܝܬ ܗܘܐ ܠܗܘܢ ܕܠܐ. ܚܪܬܐ ܡܘܬܒܐ ܫܘܬܐܣ ܠܗ، ܚܪܬܐ ܐܚܢܢ ܕܣܬ ܓܝܠܐ ܕܡܘܬܒܐ، ܡܘܬܒܐ ܚܕ ܥܕܢܐ ܚܕܟܡܐ ܦܘܠܚܢ̈ܐ ܥܕܢܐ ܗܘܐ ܠܢ ܠܐܟܐ ܡܘܕܠܐ ܦܠܚ ܠܢ. ܡܝܩܪܐ ܒܒܓܢ، ܐܚܬܘܢ ܒܪܚܫܐ ܝܬܘܢ ܬܗܪܢ ܩܐ ܡܬܚܐ ܕ25 ܫܢ̈ܐ ܦܝܫܐ ܝܬܘܢ ܬܡܐ، ܓܘ ܕܐܗܐ ܡܬܚܐ ܒܬܦܩܐ ܝܬܘܢ ܒܡܢܚܐ ܡܝܩܪܐ ܗܢܝܒܠ ܐܠܚܣ. ܡܝܩܪܐ ܗܢܝܒܠ ܐܠܚܣ ܝܠܗ ܒܪܘܢܐ ܕܐܕܝ ܐܠܚܣ. ܐܚܢܢ ܓܘ ܕܥܬܝܕ، ܓܘ ܕܐܗܐ website ܒܡܠܝܘܬܐ ܒܬ ܡܕܟܪܚ ܥܠ ܫܡܐ ܕܐܢܝ ܡܢܚ̈ܐ ܩܕ ܝܢܐ ܣܬܘܢܐ ܕܣܦܪܝܘܬܐ ܐܬܘܪܝܬܐ. ܡܢ ܕܐܗܐ ܡܢܚܐ ܗܢܝܒܠ ܐܠܚܣ، ܡܘ ܒܝܠܦܐ ܝܬܘܢ؟ ܐܢ ܡܢܕܝܢ̈ܐ ܕܒܝܠܦܐ ܝܬܘܢ ܡܘܫܚܬܐ ܝܢܐ، ܟܬܝܒ̈ܬܐ ܝܢܐ، ܨܝܪܘܬܐ ܝܠܗ، ܡܘܕܝ ܝܠܗ؟ ܡܢ ܪܒܝ ܪܒܐ ܡܢܕܝܢ̈ܐ ܒܝܠܦܐ ܝܘܢ. ܚܕ ܡܢ ܕܗܘ ܡܢܕܝ ܒܝܠܦܐ ܝܘܢ ܓܫܩܬܐ ܕܠܚܝܘܬܐ ܝܠܗ. ܓܫܩܬܐ ܕܠܚܝܘܬܐ ܐܝܡܢ ܦܫܝܛܬܐ ܗܘܝܐ ܒܚܫܒܬܐ ܕܝܝ، ܘܙܘܪ ܕܐܢܐ ܠܝܟܘܢ، ܐܗܐ ܦܫܝܛܘܬܐ ܓܘ ܟܠ ܚܝܘܬܐ ܥܕܢܐ ܡܥܒܘܪܐ، ܠܪܒܐ ܡܢܕܝܢ̈ܐ ܐܣܩܐ ܘܟܬܘܢ ܠܗ ܓܫܘܩܐ، ܚܝܘܬܐ ܪܒܐ ܡܚܡܝܐ ܒܪܚܫܐ ܝܠܗ ܠܩܕܡܐ. ܘܒܫܘܪܐ ܓܘ ܦܪܫܝܬܘܟ ܨܦܝܝ ܡܢܕܝ ܦܪܫܬ. ܚܕ ܡܢ ܕܐܢܝ ܦܪܫܝܬ̈ܐ ܕܝܝ، ܩܕ ܒܠܟܐ ܬܚܡܢܬܐ ܘܕܦܢܐ ܕܪܒܝ ܗܘܝܬܐ ܥܠܬܐ ܗܘܐ ܠܗ، ܟܐ ܡܨܢ ܗܘܐ ܪܒܐ ܚܠܛܐ ܚܠܛܢ ܗܘܐ. ܒܥܝܬ ܩܕ ܚܕܪ̈ܘܢܝ ܪܒܐ ܡܢ ܡܘܬܒ̈ܐ ܦܪ̈ܝܫܐ ܦܪ̈ܝܫܐ ܓܘ ܐܬܪܐ ܕܝܢ ܒܚܙܝܐ ܝܬܘܢ ܩܕ ܗܘܝܐ ܝܠܗ. ܝܠܗ ܦܪܫܬܐ ܕܒܪܬ ܙܘܓܝ، ܡܝܩܪܬܐ ܢܪܝܢ. ܩܕ ܪܒܐ ܗܝܪܢܬܐ ܗܘܝܬܐ ܝܠܗ ܩܐ ܕܝܝ ܓܘ ܚܝܘܬܝ، ܦܪܝܫܐܝܬ ܓܘ ܗܘܬ ܐܢܐ ܚܕ ܐܝܕܐ ܐܝܬ ܠܝ ܥܠ ܢܘܪܐ ܓܘ ܡܫܘܚܬܐ، ܓܘ شعر. ܪܒܐ ܟܐ ܗܙܙܐ ܠܝ، ܪܒܐ ܟܐ ܛܠܒܐ ܩܕ ܚܬܡܐ ܐܙܠܢ ܒܬܪܗ ܘܡܫܠܝܬܐ ܠܐ ܗܘܝ ܠܝ، ܡܓܠܝܬܐ ܠܐ ܗܘܝ ܠܝ. ܘܝܠܦ ܠܝ ܡܢܗ ܡܫܘܚܬܐ ܬܢܝܬܐ، ܘܡܘܕܝ ܙܪ ܡܫܘܚܬܐ ܬܢܝܬܐ. ܒܥܝܬ ܩܕ ܐܚܢܢ ܓܘ ܡܠܬܢ، ܓܘ ܐܘܡܬܐ ܕܝܢ ܡܫܘܚ̈ܐ ܪܒܐ ܝܢܐ. ܐܝܢܐ ܚܕܟܡܐ ܓܢܬ̈ܐ ܐܝܬܢ ܩܕ ܟܐ ܡܨܝ ܬܢܝ ܡܫܘܚܬܐ، ܡܫܘܚܬܐ ܝܠܗ. ܒܥܝܬ ܩܕ ܚܕ ܬܚܡܢܬܐ ܐܝܬܢ ܓܘ ܐܘܡܬܐ ܕܝܢ، ܓܘ ܡܫܘܚ̈ܐ ܕܝܢ، ܓܘ ܡܫܘܚ̈ܐ ܕܐܘܡܬܐ ܕܝܢ ܚܕ ܡܢܕܝ ܐܝܬܢ، ܩܕ ܟܐ ܚܫܒܝ ܒܚܪܙܬܐ ܕܚܒܪ̈ܢܐ ܫܦܝܪ̈ܐ، ܟܐ ܡܨܝ ܐܢܝ ܚܒܪ̈ܢܐ ܫܦܝܪ̈ܐ ܡܫܘܚܬܐ ܗܘܝ. ܠܐܟܐ، ܣܣܐ ܠܗܘܢ ܚܕ ܢܘܗܪܐ ܟܪܝܐ ܝܗܒܢ ܠܕܐܗܐ ܡܢܕܝ. ܐܗܐ ܚܫܒܬܐ ܗܘܝܬܐ ܝܠܗ ܥܠܬܐ ܕܩܕ ܐܚܢܢ، ܐܢ ܡܝܬܝܬܘܢ ܡܫܘܚܝܬ̈ܐ ܕܩܕ ܪܒܐ ܡܢ ܡܫܘܚ̈ܢ ܬܘܢܝܐ ܝܢܐ، ܐܢ ܡܝܬܝܬܘܢ ܬܩܠܝܬܘܢ ܒܟܝܘܠܐ، ܒܬܩܠܬܐ ܕܡܫܘܚܬܐ ܬܩܠܝܬܘܢ، ܒܡܣܐܬܐ ܕܡܫܘܚܬܐ ܬܩܠܝܬܘܢ، ܠܐ ܝܢܐ ܡܫܘܚܬܐ، ܗܡܙܡܝܬ̈ܐ ܝܢܐ. ܒܠܟܐ ܕܐܢ ܗܡܙܡܝܬ̈ܐ ܫܦܝܪ̈ܐ ܝܢܐ، ܐܝܢܐ ܡܫܘܚܬܐ ܠܐ ܝܢܐ. ܒܥܝܬ ܩܕ ܡܫܘܚܬܐ ܝܠܗ ܡܘܕܝ ܙܪ ܬܢܝܬܐ، ܠܐ ܡܘ ܬܢܝܬܐ. ܐܢ ܚܒܪ̈ܢܐ ܡܘܕܝ ܙܪ ܚܪܙܝܬܘܢ ܚܕܪ̈ܘܢܐ ܕܐܘܕܠܐ، ܡܫܘܚܬܐ ܫܦܝܪܬܐ ܟܐ ܗܘܝܐ. ܠܐ ܝܢ ܟܐ ܐܬܝܢ ܚܒܪ̈ܢܐ ܫܦܝܪ̈ܐ ܬܢܝܬ ܘܬܢܝܬ ܚܫܒܬ ܩܕ ܡܫܘܚܬܐ ܬܘܢܝܬ. ܐܢ ܒܥܝ ܬܪܓܡܝ ܠܗܘܢ ܪܒܐ ܡܢ ܡܫܘܚܝܬ̈ܐ ܕܝܢ، ܝܩܪܐ ܕܝܢ، ܒܥܝ ܬܪܓܡܝ ܠܗܘܢ ܒܠܫܢ̈ܐ ܐܚܪ̈ܢܐ، ܕܡܙܝܕ ܠܐ ܐܬܝ ܠܬܪܓܘܡܐ، ܘܒܢܦܠܝ ܡܢ ܕܗܘ ܟܝܘܠܐ ܘܡܢ ܕܗܘ ܩܕܪܐ ܕܡܫܘܚܬܐ ܒܬ ܢܦܠܝ. ܡܕܪܐ ܕܝܪܢ ܠܕܗܘ ܝܘܠܦܢܐ ܕܩܕ ܡܢ ܪܒܝ ܝܠܦ ܠܝ. ܪܒܝ ܚܕ ܐܘܡܬܢܝܐ ܪܒܐ ܫܪܝܪܐ ܝܗܘܐ. ܒܥܝܬ ܩܕ ܚܕܪ̈ܘܢܗ ܡܠܝܐ ܝܗܘܐ ܡܢ ܦܪ̈ܣܝܐ، ܡܢ ܬܘܪ̈ܟܝܐ، ܒܘܫ ܙܘܕܐ ܐܢܝ ܙܐ ܩܕܪܐ ܟܐ ܡܬܝ ܗܘܘ ܥܠܗ، ܒܘܫ ܙܘܕܐ ܟܐ ܗܘܝ ܗܘܘ ܚܕܪ̈ܘܢܗ، ܒܘܫ ܙܘܕܐ ܟܐ ܡܛܝ ܗܘܘ ܥܠܗ. ܐܝܢܐ ܒܟܠ ܕܐܢܝ ܗܙ ܥܕܢܐ ܓܢܗ ܡܢ ܐܘܡܬܐ ܠܐ ܫܪܝܐ ܠܗ. ܒܘܫ ܟܡܐ ܕܫܢ̈ܐ ܥܒܪܗܘܢ ܒܘܫ ܙܘܕܐ ܓܢܗ ܐܣܝܪܐ ܠܗ ܒܐܘܡܬܗ ܘܦܠܚ ܠܗ ܩܐ ܐܘܡܬܗ. ܟܠܗ ܐܢ ܣܘܪ̈ܝܬܐ ܐܢ ܚܙܝܬܘܢ ܠܗܘܢ، ܟܠܗ ܒܠܫܢܐ ܕܝܢ ܕܪܢܐ ܟܐ ܓܪܫ ܗܘܐ ܠܗܘܢ. ܪܒܐ ܡܢܝܗܝ ܡܚܘܪ̈ܘܬܗ ܟܐ ܬܢܝ ܗܘܘ، ܗܢܝܒܠ، ܥܡܘ ܝܠܗ ܐܬ ܒܟܬܒܐ، ܟܐ ܬܢܝ ܗܘܘ ܐܗܐ ܓܢܗ ܟܬܝܒܬܐ ܕܝܢ، ܟܐ ܬܢܝ ܗܘܘ ܟܬܝܒܬܐ ܕܝܢ ܓܢܗ ܡܐܟ ܨܝܪܘܬܐ ܝܠܗ، ܡܐܟ ܢܩܫܝ ܝܠܗ، ܫܦܝܪܬܐ ܝܠܗ. ܐܝܬܐ ܗܘ ܕܒܝܕܥܝ ܠܗ ܒܝܕܥܝ ܠܗ، ܗܘ ܕܠܐ ܝܕܥܝ ܠܗ ܙܐ ܠܝܬ ܠܝ ܫܘܠܐ، ܓܫܩ ܥܠ ܫܘܦܪܗ. ܗܘ ܕܦܪܡܘܝܐ ܝܠܗ ܦܪܡܘܝܐ ܝܠܗ، ܗܘ ܕܠܐ ܝܠܗ ܦܪܡܘܝܐ ܓܫܩ ܥܠ ܫܘܦܪܗ. ܕܐܟܝ ܕܐܡܝܪܝ ܓܫܩܬܗ ܠܐܘܡܬܢܝܘܬܐ، ܠܚܝܘܬܐ ܪܒܐ ܨܦܝܬܐ ܘܒܣܝܡܬܐ، ܘܐܢܐ ܙܐ ܪܒܐ ܡܢܕܝ ܫܩܝܠ ܠܝ ܡܢܗ. ܐܕܝܐ ܟܐ ܗܘܝܐ ܚܕ ܡܢ ܕܐܢܝ ܡܘܫܚܬ̈ܐ ܕܩܕ ܝܘܡܐ ܩܕܡܝܐ ܟܬܝܒܐ ܠܘܟܘܢ، ܫܩܝܠ ܠܘܟܘܢ ܝܘܬܪܢܐ ܡܢ ܝܘܠܦܢܐ ܕܡܢܚܐ ܗܢܝܒܠ ܐܠܚܣ، ܩܪܝܬܘܢ ܠܗ ܩܬܢ؟ ܟܐ ܗܘܝܐ.